ເອົາມືສັກກ່ອນ. ອັນນີ້ເຂົາເອີ້ນວ່າອັນກຸຍອັນເດີ ເຂົາຮູ້ສຶກວ່າມັນຄືອັນ ຄືຂີ້ດິນເນາະ ຄືເມັດຂີ້ດິນກ້ອນປັນກ້ອນປັນກ້ອນ ຄືອັນນັ້ນເນາະ ຄືອັນນີ້ເກາະ ຄືຂີ້ອັນນັ້ນຫັ້ນນະ ຄືອັນຂີ້ໂຕອັນນີ້ເກາະ ໂຕມັນຢູ່ຂີ້ດິນຫັ້ນນະ ຄືຂີ້ໂຕ ໂຕຂີ້ກະເດືອນຫັ້ນນະ ຄືເນາະ. ສະບາຍດີ ຍິນດີຕ້ອນຮັບເຂົ້າສູ່ຊ່ອງຂອງວີນາສາວຫຼວງພະບາງເດີທຸກຄົນເອີຍ. ຕອນນີ້ເຮົາຢູ່ກັບນ້ອງສາວລາວລຽນໄທທຸກຄົນເນາະ. ໂອ້ຍ ຄິງໆໄດ້ເວີຍ. ມື້ນີ້ກໍຄືມາສວນຢາງຂອງແມ່ຄຸງທຸກຄົນເນາະ. ມື້ນີ້ວີນາກໍປິດ ພັກໜ້າຢາງ ພໍ່ສົມສັກກໍພັກໜ້າຢາງທຸກຄົນ ພັກໜຶ່ງມື້ ເພາະວ່າກຣີດເຂົ້າລອບເນາະ ກໍເລີຍວ່າ ເຂົ້າລອບ ແມ່ນ ສອງມີດ ກຣີດສອງມີດ ແລ້ວກໍພັກໜຶ່ງ. ມື້ນີ້ກໍຄືຊິມາໃສ່ປຸ໋ຍຢາງທຸກຄົນເນາະ. ທຸກຄົນຊິວ່າຄືໃສ່ຕະຫຼອດແທ້ ຄວາມຈິງບໍ່ ອັນ ໃສ່ປຸ໋ຍນ້ອຍທຸກຄົນເນາະ ໃສ່ປຸ໋ຍຢາງນ້ອຍ. ມາໂຕນັ້ນກໍຄືໃສ່ປຸ໋ຍຢາງໃຫຍ່ ແຕ່ວ່າປຸ໋ຍຢາງນ້ອຍຍັງບໍ່ທັນໄດ້ໃສ່ເນາະ. ພໍ່ສົມສັກຈົ່ງໄວ້ປະມານຫ້າເປົາ ພໍ່ສົມສັກຊື້ມາ 20 ເປົາທຸກຄົນເນາະ ເອົາມາແຕ່ເຮືອນເອື້ອຍອູ່ 20 ເປົາ ແຕ່ວ່າໃສ່ສວນຢາງໃຫຍ່ 15 ເປົາ ແລ້ວກໍຈົ່ງໄວ້ໃສ່ສວນຢາງນ້ອຍອີກຫ້າເປົາເນາະ. ມື້ນີ້ກໍເລີຍຊິມາໃສ່ປຸ໋ຍຢາງພຸ້ນທຸກຄົນ ຕົວລຸ່ມພຸ້ນເດີ. ແມ່ນ ໃສ່ຢາງເບ້ຍນ້ອຍ ແມ່ນ ຂຸດໃສ່ເອົາເນາະທຸກຄົນເນາະ. ພໍດີວ່າລູກສາວມາບ້ານພໍດີເລີຍ ມາຊ່ວຍວຽກ ລູກສາວມາພັກຜ່ອນ ກໍເລີຍວ່າພາລູກສາວມາຊ່ວຍວຽກ ໃຊ່ກໍພັກຜ່ອນ ກໍເລີຍຂໍໄໝ ວົງເງິນເສຍເງິນ. ອຸ້ຍ ຕົກເຮວແມ່ ເຮັດຫຍັງ ເຢັນໆ ນີ້ລົງ ມັນກໍເຢັນລົງອະເດ. ແທ້ແລ້ວຕາຢ້ານ ໄປທຸກຄົນ ຍຸງຫຼາຍໆ ພາກັນລົງໄປລຸ່ມ ອາລາຍາເຕ້ນແມ່ນາກັບນ້ອງຕຸກຕາທຸກຄົນເນາະ ກຳລັງເຕັ້ນລະບຳລຳນຳຢູ່. ດຽວລົງໄປກອງໄປ ເຈີກັນ ລົງໄປກອງກັນ. ເມື່ອກີ້ຄືສຽງອະໄລ? ສຽງໂຕຂຽດຮ້ອງ. ປ້າ ອີບົງ ສຽງໂຕເສືອ. ຢ້ານອີບົງໂອ້ຍນີ້ນະ. ຮະ? ຢ້ານບົງອັນນີ້ບໍ່? ບົງອັນນີ້ຢ້ານຢູ່ ແຕ່ເອື້ອຍ ອັນເພິ່ນວ່າ ຮະ? ຈະໄປຢ້ານເທົ່າບົງອັນນັ້ນ ບົງກະເລດໃຫ້ເອື້ອຍຢ້ານແຮງນະ. ເພາະວ່າປີນີ້ນະ ມັນອັນນັ້ນເດ້ ອູ້ນະ ມັນແມ່ນຍາມມັນເດ້ ຊ່ວງແບບທຸກຄົນແບບຊ່ວງເດືອນ 6 ເນາະ. ເພາະວ່າປີນີ້ຝົນດີ ຄັນວ່າປີໃດຝົນດີຊິມີອີບົງ ຊ່ວງເດືອນ 6 ເດືອນ 6 ເດືອນ 7 ມີໄດ້ນ້ອງຕຸ ມີທຸກປີເລີຍ ເພາະວ່າຮອດຍາມມາແລ້ວມັນຊິມີ. ບໍ່ມີ ປີທີ່ແລ້ວບໍ່ມີ ປີທີ່ແລ້ວບໍ່ມີ. ໂຕບັກໃຫຍ່ບໍ່ ບັກຫຼາຍ ຊ່ຳນີ້ຍັງນ້ອຍເດ້ໜູຕຸກ ເບິ່ງອັນທ່າຕົ້ນຕຳຫຍິບໄໝ? ຮະ? ຢ້ານບໍ່? ບໍ່. ຕຳບໍ່ຕີວ່າຄັນຫຍິບໃສ່ ຕຸ່ມ ບໍ່ຫຍິບ ບໍ່ຄັນກໍບົງອັນນີ້ນະ. ອີພໍ່ວ່າຄັນ ປ້າ ມັນຕົກໃສ່ເອື້ອຍຕະຫຼອດ. ວ່າ ຕົກໃສ່ຄໍ ໃຕ້ຄໍໃຕ້ເອື້ອຍ ບໍ່ຄັນກໍໂຕບົງອັນນີ້ນະ. ຢ້ານບໍ່? ບໍ່. ຢ່າໝູຖາມໃສ່ແດ່ຫັ້ນ. ຢ້ານ ອີບົງໃສ່ອີແມ່ແມ່ ອີແມ່ຢ້ານ ໂອ້ຍ ຊິຮ້າຍ ຊິໄດ້ຈັກໜ້ອຍເດ້. ໂອ້ໂຫ ກ້າລີນບັກຍາວ ແມ່ປີກໍມາສວນຢາງທຸກຄົນເນາະ ມາເຮັດໄຮ່ເຮັດສວນ ເຮົາກໍມາໃສ່ປຸ໋ຍ. ຄົນຊິມາ ໂອ້ ຄັກແທ້ ຄັກວ່າ ປາກ ເຂົາເຈົ້າດຸດຂະໜາຍພ້ອມວ່າ ເຈົ້າເຮັດຂະໜາຍພ້ອມເລີຍ. ໂອ້ ຄັກແທ້. ໂອ້ ປູກຢາງໄວ້ເນາະ ເພິ່ນຊິປູກຢາງ ແມ່ນບໍ່? ຄັກຂະໜາດທຸກຄົນ ໜ້າຈະຫາກັນມາ ແມ່ນວ່າໝູ່ບ້ານນີ້ແມ່ນບໍ່ ທີ່ເຂົາເຈົ້າເຂົ້າມາເຮັດທາງເນາະ. ໂອ້ ຄັກເນາະ ແທ້ນະ ແມ່ນແທ້ກໍປູກແຕ່ດົນແມ່ນເນາະ ປະຖິ້ມໄວ້ແລ້ວລະເນາະ. ແມ່ນ ເປັນດິນວ່າງເປົ່າໆ ປ້າ ເຮົາກໍບໍ່ມີບ່ອນເກັບຜັກກູດແລ້ວຕິບັດນີ້. ຕາ ທຸກຄົນເອີຍ ບໍ່ມີບ່ອນເກັບຜັກກູດລະ ເພາະວ່ານີ້ແຫຼະທຸກຄົນ ມັກມາເກັບຜັກກູດເປັນຮ່ອງເປັນຮ່ອງຢູ່ນີ້ເນາະ. ເຂົາເຈົ້າດຸດ ເຂົາເຈົ້າອັນນັ້ນໃຫ້. ອໍ ມີດິນເຂົ້າມານາເຮົາອີກ ຄັກແທ້ທຸກຄົນ ແຈ້ງຂະໜາດເນາະ ໂລ່ງເລີຍເນາະ. ນີ້ທຸກຄົນ ລ້ຽວໄປໃສກໍໂລ່ງໝົດ ເພາະວ່າມີແຕ່ສວນຢາງ. ອັນນີ້ເປັນຕົ້ນໃຫຍ່ທຸກຄົນເນາະ ຕົ້ນໃຫຍ່ແລ້ວຂຸດໃສ່ກໍຄືຕາເຫິງເລີຍ ຂຸດໃສ່ເອົາ. ສ່ວນອັນຕົ້ນນ້ອຍກະ ສ່ວນຄັນຖ້າວ່າຕົ້ນນ້ອຍກະອັນ ຕົ້ນນ້ອຍກະຂຸດອ້ອມຕົ້ນທຸກຄົນເນາະ ໃສ່ອ້ອມຕົ້ນ ໃສ່ໄດ້ຫຼາຍເລີຍ. ອໍ ເບິ່ງຕົ້ນຢາງໂຕນີ້ນະ ເປັນຕາເປີດແລ້ວກໍເນາະນີ້ເນາະ. ເນາະ ຕົ້ນບັກໃຫຍ່. ນ້ອງຕຸກຕັກປຸຍ. ໃສ່ໃຫ້ເດີແມ່ ໃສ່ຫຼາຍບໍ່? ໃສ່ເຄິ່ງໂປະ. ໃສ່ໂປະໜຶ່ງສອງຂຸມ ຄັນໃສ່ກໍໃສ່ ໃສ່ລະເຄິ່ງ ເຄິ່ງໂປະ ກໍແລ້ວ. ເອີ ນັ້ນແຫຼະ ປະມານນັ້ນແຫຼະ. ວ່າລະວ່າໃສ່ ອັນໃດກໍໃສ່ສອງຂຸມຕໍ່ໂປະແມ່ນບໍ່? ຖົມພ້ອມບໍ່? ຖົມ ຢຽບຖົມພ້ອມ. ກໍວ່າໃສ່ຂຸມລະເຄິ່ງໂປະລະກໍແລ້ວ ເວົ້າໃຫ້ຊັດຊ້ອນ. ອັນນີ້ເຂົາເອີ້ນວ່າອັນປຸຍອັນເດີ ເຮົາຮູ້ສຶກວ່າມັນຄືອັນ ຄືຂີ້ດິນເອີ ຄືເມັດຂີ້ດິນກ້ອນ ປັ້ນກ້ອນ ປັ້ນກ້ອນ ຄືອັນນັ້ນເນາະ ຄືອັນນີ້ເກາະ ຄືຂີ້ອັນນັ້ນຫັ້ນນະ ຄືອັນຂີ້ໂຕອັນນີ້ເກາະ ໂຕເອົາມາຢູ່ຂີ້ດິນຫັ້ນນະ ຄືຂີ້ໂຕຂີ້ກະເດືອນຫັ້ນນະ. ຂີ້ກະເດືອນ ຄືເນາະ. ເບິ່ງເດີວິທີ ແຕ່ກໍທຸກຄົນແບບໃສ່ປຸຍນີ້ຫຼາຍ ແບບວ່າດິນທີ່ແບບວ່າມັນສົມບູນ ສົມບູນແລ້ວມັນຊິມີຂີ້ກະເດືອນຫຼາຍແມ່ນເນາະ. ແມ່ນ ສັງເກດວ່າດິນໝ່ອງໃດງາມຊິມີຂີ້ກະເດືອນ. ແມ່ນ ຂີ້ກະເດືອນຫຼາຍ ແບບດິນມັນຊຸ່ມມັນງາມຫັ້ນນະ. ແມ່ນ. ໄປເຈີສວນອັນນັ້ນແມ່ ສວນທີ່ແບບ ໂຕໃດທີ່ແບບເປັນ ສວນທີ່ແບບເປັນພູ ເປັນຫີນ ເປັນອັນທຸກຄົນ ມັນດິນຊິແຫ້ງ ຊິກະແດງໝົດ. ປູກຫຍັງບໍ່ຄ່ອຍງາມ. ແມ່ນ ຢາງກໍບໍ່ຄ່ອຍອອກ. ເບິ່ງດິນທາງບ້ານເຮົາແມ່ ເບິ່ງມັນເປັນດິນແດງໆ ໂພງໆ ອະ ເນາະ. ດິນງາມເດ້ ແບບນັ້ນແຫຼະຄັກນະ ດິນແບບໂຕນັ້ນຫັ້ນ ຢາງກໍອອກປກກະຕິທຸກຄົນ. ດິນທາງເຂົ້າປີຫັ້ນງາມກັບດິນທາງແຖວນີ້ກໍງາມ. ແມ່ນ ນີ້ໂຕແດງໆ ກໍງາມອີກ ປູກເຂົ້າກໍງາມ ງາມໂພດ. ອໍ ບໍ່ ບໍ່ທັນເລີຍ ສຸກແລ້ວເດ້ນີ້ນະ ນີ້ ລັດຈິວ ນ້ອຍໆ. ອັນນີ້ມັນ ເປັນຕາກິນ. ອັນນີ້ເອີ້ນ ອັນນີ້ໝາກນັດ ອັນນັ້ນໂຕໃຫຍ່ໆເດ້. ອັນນີ້ເອີ້ນວ່າ ໝາກນັດ ໝາກນັດ. ໂຕນີ້ແມ່ນ ແມ່ນ ອັນນີ້ດິ ແມ່ນ ອັນນີ້ດິ ໝາກນັດ ອັນນີ້ດິ ໄປເຕີຍ ອ່ະ ທຸກຄົນ ດຽວນີ້ເວລາກະຊິໄປຕັດ ຕ້ອງໄປອີບົງ ໃຫ້ໄປຕັດເອົາຢູ່ນັ້ນ ບໍ່ ມັນຫ້ອຍໄປຈາກເທິງພຸ້ນທຸກຄົນ. ພໍ່ ໂຕບົງບັກຫຼາຍ. ໄອ້ນີ້ຢາເດ້ ເບິ່ງອອກ. ບໍ່ຢ້ານ ບໍ່ຢ້ານ ດີໃຈບໍ່? ໄປໆ ດຽວໄປໃສ່ປຸຍກັນທຸກຄົນ ຕານກໍພ້ອມສັກຂຸດນະ. ຂ້າເຊື້ອແລ້ວທຸກຄົນ ໝົດໄປສອງເປົາລະ ໂຕນີ້ເປົາທີສາມ ໂຕນີ້ໜ້າຈະໄດ້ຂຸດໃສ່ທຸກຄົນ. ທຸກຄົນເຫັນບໍ່ທີ່ເຮົາມາໃສ່ປີກາຍຫວາ ປີກາຍ ຫຼືວ່າຕອນໃດວ່າເຮົາມາໃສ່ນະ ຍັງໂຕນ້ອຍໆຢູ່ໃດ໋ນີ້ນະ ກັບອັນໄທເກີມາໃສ່ນະທຸກຄົນ. ປີກາຍແລ້ວບໍ່ເນາະ ກັບໄທເກີມາໃສ່ຕອນປີກາຍ ຄືວ່າຍັງນ້ອຍໆຢູ່ກໍເນາະ ອີກຕົ້ນຊ່ຳນີ້ເອງບໍ. ເພິ່ນກຳລັງແຊັດຫາກັນຢູ່. ແຮ່ບັກໄວ ແຊັດກັບໄອ້ວີ ນັ່ງຢູ່ຄົນລະຄົນລະແຊັດຫາ ກະວ່າຢູ່ລະອັນ ແມ່ ເກີດມີຜູ້ໃດມາຂໍເປັນເພື່ອນເພິ່ນ ລະຕຸກໂອເອນະ ລານ ໂອ້ ອາຍເນາະ ຕີໃຫ້ແມ່ເລີຍ. ເຮັດແລ້ວ ມີແຕ່ສູ້ສອງຄົນແຫຼະ ແຊັດຫາກັນ. ໂອ້ຍ ຊະນະເນາະ ອັນນີ້ກໍ ໄອ້ພວກເດັກຕິດເກມ ຊື່ບໍ່ດີ ມັນຊື່ຫຍັງເກາະ ໃນຕິກຕັອກ ຊື່ເຂົ້າໂຮງຮຽນ ອັນ ອະນຸວັດເອີຍ ອະນຸວັດຕື່ນແລ້ວຫວາ ຄັນອະນຸວັດຕື່ນແລ້ວມາຫາໄທເກີຢູ່ເຮືອນເດີ ສັດທາ ເອີ້ນຊື່ແທ້ເດ້ ບໍ່ໄດ້ເອີ້ນຊື່ໄອດີເດ້ ອະນຸວັດ ອະນຸວັດ ອະນຸວັດຕື່ນແລ້ວຫວາ. ວ່າໃສ່ເຄິ່ງໜຶ່ງລະ ຮ້ອນເນາະ ພາກັນເນາະ ພາກິນເຂົ້າໃສ່ແລ້ວ ແລ້ວກໍພາກັນກິນເຂົ້າຫຍັງ ແລ້ວກໍພາກັນຈັ່ງອອກເມືອເຮັດວຽກຕໍ່. ນີ້ແມ່ຄູວ່າດຽວຊິໄປຕອກຢູ່ຄົນ ເພາະວ່າກົກຢາງຂອງອ້າຍໂຕນເພິ່ນມັນເນີງຫັ້ນນະ ຕອກກັນໄວ້ ແຕ່ມັນກໍເນີງດີເນາະ ຄັນຖ້າສົມມຸດເຮົາບໍ່ຕອກ ເຮົາບໍ່ກັນທຸກຄົນ ຄັນວ່າຄັນ ຕົ້ນນີ້ ແມ່ນ ເສຊ້າຍເສຂວາຢູ່ ຄັນວ່າເຮົາປ່ອຍໄປໄວ້ ແບບວ່າຕົ້ນມັນຊິບໍ່ຂຶ້ນຊື່ ມັນຊິກົງລົງຈັ່ງຊີ້ນະ ກົງຈັ່ງຊີ້ນະ. ມັນຊິເປັນຈັ່ງຊີ້. ແມ່ນ ເປັນໂລກອຽງ. ເວລາຄົນຂີ່ກໍຊິເປັນຈັ່ງຊີ້. ຄົນຂີ່ກະ ເພາະວ່າຕົວຢ່າງເປັນແນວນີ້ເດ້ ຄົນຂີ່ກໍເຮົາຈິນຕະນາການໄວ້. ກໍທຸກຄົນ ດຽວອັນ ເບິ່ງອີກເບິ່ງ ດຽວໃສ່ປຸຍແລ້ວ ອັນ ມີໜ້າຢ້ານບໍ່? ດຽວຊິພາທຸກຄົນໄປເບິ່ງອັນນັ້ນເນາະ ໄປເບິ່ງອັນນັ້ນທຸກຄົນເອີຍ ມັນຕົກໃຈອີກ ໄປເບິ່ງອັນກາທຸກຄົນ ກາຂຶ້ນງາມໆ. ກາ ນີ້ ເນາະ. ຢາກໄປເບິ່ງຄືກັນ. ຫາກະສັກຈັກມື້ໜຶ່ງ? ສາມມື້ ກ່ອນເຮົາມາສອງມື້. ສາມສີ່ມື້ລະ. ສີ່ຫ້າມື້. ໂອ້ ຂີ້ຄ້ານແລ້ວ. ຂຶ້ນໄວເນາະ ເພາະວ່າຝົນມັນຕົກມາເປັນຍາມເປັນຍາມທຸກຄົນ ແຕ່ວ່າເພິ່ນມາສັກວ່າຊິສັກອີກທຸກຄົນເນາະ ເພາະວ່າລົດນີ້ເກາະ ລົດດຸດຫວາ ທີ່ເຂົາເຈົ້າມາດຸດຂີ້ດິນ ດຸດບ່ອນທີ່ນາ ຖ່າຍໃຫ້ເບິ່ງເມື່ອກີ້ນະ. ບໍ່ ແບບວ່າດຸດອອກແລ້ວ ແບບເຂົາເຈົ້າຫຍັບດິນອອກແລ້ວ ແບບນາເຮົາມັນກວ້າງຂຶ້ນອີກຕື່ມຫັ້ນນະ. ກວ້າງທີ່ 10 ປາຍແມັດ ປະມານສັກວ່າ 10 20 ແມັດພຸ້ນນະ. ດຽວຕ້ອງໄດ້ສັກກ້າຊິປະມານ 4-5 ໂລເນາະ. ສັກກ້າຊິ ໃສ່ແຂວງໆພຸ້ນແຫຼະ. ກ້ານີ້ສັກຈັກເປົາ? ເຂົ້າຫຍັງເກາະ? ສອງເປົາ. ເຂົ້າອີ່ຫຍັງ ເຂົ້າມາແຕ່ພຸ້ນ ເຂົ້າໄກ່ນ້ອຍ ມາແຕ່ໄຕພຸ້ນນະ. ໄມ່ໃຊ່ ເຂົ້າແພ້. ໄມ່ໃຊ່ ໄມ່ໃຊ່ ຫຍັງ ກ ຂ ຄ ກາງຂອງຄໍ. ມັນມີເຂົ້າກະ ໄປຖາມແມ່ ມັນຊິມີເຂົ້າອັນເດີ ກ ຂ 2 ຂ 2 ຂ 3 ອັນນີ້ແຫຼະ ມັນຊິມີອະ. ເຂົ້າມີບັກຫຼາຍຊື່ນະ ເຂົ້າຫັ້ນນະ. ແລ້ວເຮົາ ເຂົ້າ ກ ຂ ຄ ຈົບ. ເຂົ້າ ກ ຂ ຄ ຫັ້ນແຫຼະ ໄປ ໄປໃສ່ ດຽວໄປໃສ່ທຸກຄົນ. ໃສ່ແລ້ວ ແລ້ວກໍແລ້ວນີ້. ແມ່ນ ຖ້າໃສ່ແລ້ວກໍແລ້ວ ຄັນບໍ່ແລ້ວ ເຮົາເບິ່ງເຮົາ ເສື້ອເຮົາເດີ ໜຶ່ງ ບໍ່ ຮ້ອນນະ ເສື້ອຫັ້ນບໍ່ໄດ້ຮ້ອນດອກ ເສື້ອນະ ໂສ້ງພີ້ນະຮ້ອນນະ. ເຊິ່ງແມ່ເຮົາໃສ່ນີ້ ດຽວມັນກໍເຢັນ ມັນບໍ່ໄດ້ລະຄາຍ ກໍມັນນຸ່ມແທ້. ຢ່າລະບໍ່ອົບຜິວ ໄປ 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 ຂຶ້ນເຮັດ. ເບິ່ງໜ້າ ສະພາບໜ້າເຮົາ ຍ່າງໄປເອົານ້ອງຕຸກໄປໃສ່ ຄືໄປນອນຢູ່ຫັ້ນ ນ້ອງຕຸກເປັນລົມ ເປັນລົມ ຄືໄປນອນຢູ່ຫັ້ນ ເອົາໂສ້ງເອົາໄວ້ເຮົາແດ່. ແມ່ຄູນບອກວ່າຢ່າໃຫ້ນ້ອງຕຸກຕາອົບຄິ້ວ ອົບຄິ້ວ ເພິ່ນວ່າ. ຈັບອີກບົງໃສ່ອີກແມ່ ແມ່ຄູນຢ້ານອີບົງອັນນັ້ນເລີຍ. ເຮົາບໍ່ຢ້ານອີບົງກະລິນ ອີບົງກະລິນນັ້ນຈະນຸ້ມໆ. ຢ້ານສຸດໆ ມັນຢ້ານບົງກະລິນເລີຍ. ບົງກະລິນຕາໃຫຍ່ນະ ຕາເປັນອັນນີ້ແຫຼະ. ເຮົາເຊົາຢ້ານຍ້ອນວ່າມັນຕົກໃສ່ຄໍເຮົານະ ເຮົາຈັບມັນ ເຮົາມາເບິ່ງ ກໍເລີຍບໍ່ຢ້ານເລີຍ ກໍຕອນນັ້ນນະ. ເບິ່ງເວລາມັນຈ້ອງໜ້າ ມັນຄືມັນຊິໂດດກິນເຮົານີ້ແຫຼະ. ແຕ່ຕາບັກໃຫຍ່ ຄົນບົງກະລິນໂຕໃຫຍ່ໆນະ ແມ່ຕູ້ຊີ້ນະບໍ່ຢ້ານນະ ຈັບຖິ້ມ ຈັບຖິ້ມນີ້ແມ່ຕູ້ນະ. ເຮົາກໍຍັງບໍ່ຢ້ານ ມື້ໜ້າຊິຈັບມາຫຼິ້ນນຳເດີ. ບໍ່ຢ້ານ ແຕ່ວ່າມັນເປັນຮູ້ສຶກແບບດ່ຽມໆ ເປັນ ຢ້ານມັນໂດດໃສ່ຫັ້ນນະ. ຕາມັນໃຫຍ່ ຄວາມຈິງມັນໂດດບໍ່ໄດ້ ແຕ່ວ່າໂຕບົງນີ້ໂດດໄດ້ເດ້. ເວລາມັນແບບ ເວລາໄປກຣີດຢາງຫັ້ນນະທຸກຄົນ ຍ່າງໄປປຶບນີ້ ມັນເກາະຢູ່ໂຕນັ້ນ ມັນໂດດປຶບໃສ່ເລີຍກໍ ແມ່ນບໍ່? ມັນເກາະຕາມ ແຕ່ວ່າມັນບໍ່ໄດ້ຄາຍໂຕບົງອັນນີ້ນະ. ບໍ່ ເຊົາຢ້ານຍ້ອນແມ່ນບໍ່? ເຊົາຢ້ານຍ້ອນມັນຫຼາຍໂພດ. ແມ່ນ ມັນເຕັມຕົ້ນເລີຍ ຕົ້ນດຽວກໍມີ. ໄປ ໄປ ດຽວໄປໃສ່ກີຕໍ່ທຸກຄົນ ໃສ່ນີ້ແລ້ວກໍດຽວໄປພຸ້ນເນາະ. ໃສ່ໃຈເດີ. ໄມ່ ໃສ່ປຸ໋ຍ ໃສ່ປຸ໋ຍ ໃສ່ຢາງ ແລ້ວພີ່ຢ່າລືມໃສ່ໃຈນະຄະ ອ້າຍຄັບ. ເກືອບຄົມ ງົງຕັ້ງນານ ກວ່າຈະຄົມ ງົງຕັ້ງນານ. ອ້າຍຄັບ ອີ່ຫຼ້າຢາກໄດ້ໄອໂຟນ 15 ຄັບ ອີ່ຫຼ້າ ໂອ້ ສຳອີ່ຫຼ້າຊິພັງແລ້ວນະຄັບອ້າຍ ອີ່ຫຼ້າຢາກໄດ້ໄອໂຟນ 15 ໂປຣແມັກ ເງິນອັນເບ້ຍລ້ຽງອ້າຍອອກແລ້ວໄປຄັບ. ເບ້ຍລ້ຽງຜູ້ເຖົ້າຫວາ ເບ້ຍລ້ຽງ ຫຼືວ່າເບ້ຍລ້ຽງຄົນພິການ. ໂອ້ຍ ໄປຈອບເອົາເງິນ ໄປທຸກຄົນ ດຽວໄປໃສ່ກ່ອນ ໃນບໍ່ແລ້ວຍ້ອນແຫຼະ. ເຮົານອນ ຕອນນີ້ແລ້ວແລ້ວທຸກຄົນ. ອໍ ຄືຊາວຫວຽດເລີຍນີ້ກໍເນາະ ເນາະ ແບບທີ່ອັນ ທີ່ເຂົາເຈົ້າໄປລ່ອງເຮືອນະ. ໃສ່ປຸ໋ຍແລ້ວທຸກຄົນ ພໍດີໝົດຫ້າເປົາເນາະ. ເມື່ອຍແຮງ ຮ້ອນເນາະ. ຮ້ອນແທ້ ຮ້ອນວ່າ ປ້າ ຫົວປຽກ ເບິ່ງ ຫົວປຽກ ມາຕົກນ້ຳເລີຍ ພຸ້ນ. ປ້າ ໜ້າຈະປຽກໝົດເລີຍ. ເມື່ອຍອະ ຫອບ. ໂອ້ຍ ແມ່ເອົາຜ້າໃຫ້ ມັນບໍ່ໄດ້ຂຶ້ນບໍ່ທ່ຽງກໍ ຊີວິດໃນຊົນນະບົດ ຊິຕອກອັນນັ້ນຄົນເນາະ. หนูไม่ชอบความลำบากแบบนี้เลย หนูชอบแบบไหน ໂອ້ ເຢັນ หนูชอบแบบนั่งเฉยๆ แล้วได้ตังค์เงินเดือน 2-3 หมื่น ฝัน ບ້ານ ແມ່ນຖ້າວ່າອັນ ທຳງານອະໄລຄະ ແບບນອນຢູ່ເສີຍໆ ແລ້ວໄດ້ຕັງ ຕາຍຄ່ະ ຕາຍ ຕາຍແລ້ວນອນຢູ່ໃນໂລງຄ່ະ ໄມ່ໄດ້ຕັງເໝືອນເດີມ ໄດ້ຕັງແນ່ນອນ ແຕ່ເຮົາບໍ່ໄດ້ຈ່າຍ. ຜູ້ກ້າໄປຂຸດປຸ໋ຍນະ ຜູ້ກ້າບໍ່ຂຸດແມ່. ດຽວຊິໄປຕອກອັນນັ້ນເນາະ ຕອກໄມ້ ຕອກອັນ ໃສ່ປຸ໋ຍຢາງຂອງອ້າຍທັນວາເພິ່ນ ພໍດີເລີຍເນາະ ຫ້າເປົາເນາະ. ເຫຼືອໂຕນັ້ນໃຫ້ແມ່ນໂຕເຄິ່ງໜຶ່ງຫັ້ນ. ມາໄປໃສ່ນຳຫວາ ວ່າ ໂອ້ ຂຸດ ກິນໝູກະທະ ອາກາດຮ້ອນໆ ກິນໝູກະທະໂຄດເຈັງ. ເບິ່ງຂ້າງເຮົາແມ່ ນ້ຳບາດເບິດເລີຍ. ໄປເບິ່ງອັນນັ້ນກໍໄປ ໄປແມ່ນາ ໄປ ໄປເບິ່ງອັນນັ້ນ ເບິ່ງອັນເດີ ອັນກາງ ຮະ ຖ່າຍກາງ ເອີ ເບິ່ງກາງໄປ ໄປເບິ່ງກາງໄປ ໄປເບິ່ງກາງໄປ ໄປ 11 ໂມງປາຍ ໄປ ໄປນາງຕູ້ເກັບເອົາ. ໂອ້ ຢາກເອົາຂຶ້ນແລ້ວກໍເນາະ ອັນໂຕຫຸ້ມຂຶ້ນຢູ່ບໍ່? ບໍ່ຢາກເອົາໄປ ບໍ່ຢາກເອົາໄປອະ ຄືໃຜ ບໍ່ຢາກເອົາຫຍັງໄປ. ບໍ່ແມ່ ອັນນີ້ໂດກແລ້ວບໍ່? ໂອ້ຍ ເກືອບທັນກັບຕາ. ເຄີຍໄດ້ຍິນບອກຕອນຍັງນ້ອຍ ແບບວ່າຊິມີຄານໄມ້ຂຶ້ນມາບໍ່? ມີແທ້ ຢຽບຂຶ້ນນີ້ແລ້ວກໍຍ່າງ. ເອີ ແມ່ນ ຖ້າຢຽບຂຶ້ນນີ້ປຶບ ເອີ້ນ ບໍ່ ຢູ່ໄທແມ່ນແລ້ວກາງເກງ ຢູ່ໄທນະ ມັນມີໜັງເລື່ອງໜຶ່ງນະ ທີ່ວ່າໝາວ່ານະ ວ່າເທົ່າລະ ວ່າ ເອີ ໝາມັນຍັງວ່ານີ້ນະ ເຂົາມີແຂ່ງຂັນກັນນີ້ກໍ ອັນຕອນເຂົ້າໂຮງຮຽນນະ ແຂ່ງຂັນວ່າ ອັນ ແຂ່ງຂັນກັນຍ່າງວ່າ ຜູ້ໃດຍ່າງຮອດເສັ້ນໄຊ ຜູ້ໃດຍ່າງແບບ ບໍ່ນັ້ນກ່ອນ ທີ່ລະໄດ້ຄະແນນ ໄດ້ລາງວັນ. ມາ ມາເບິ່ງມາ ໜ້າຄືກັນເລີຍ. ອາບນ້ຳ ໜ້າຄືກັນ ໜ້າແຫຼມເປັດຈັດຄືກັນເລີຍ. ບໍ່ຫິວແລ້ວນະຕຸກ ເບິ່ງນີ້ນະ ຄຸນນາຍມາເລາະເບິ່ງ ຄົນຫິວກະເປົາໄປ. ອໍ ຄວາມຮູ້ສຶກຕ່າງເນາະ ອອກມາຈາກປ່າສວນຢາງແລ້ວມາຢືນຢູ່ນີ້ນະ. ສະແດງວ່າມັດເບິດເລີຍຕິ. ຮ້ອນເດ້ ຮ້ອນຫວາ. ຄືບໍ່ມັດຕັ້ງແຕ່ຕອນແລກຊັ້ນນະ? ບໍ່ເຂົ້າໃຈ. ຕອນແລກມັດຕອນໃດຕອນແລກ? ບໍ່ ຕອນແລກຕອນນະ ມາປູກຕອນນີ້. ຕອນມາປູກເປັນ ມັນເປັນຕາຂຽວເດ້. ລູກໄປເອົາໄມ້ ລູກຊິມາວົນອັນນີ້ ລູກໄປເອົາໄມ້ໃນໄມ້ນີ້ ນີ້ ອອກມາຢາຍ. ນີ້ທຸກຄົນເນາະ ຕົວແບບທີ່ມັນໂກ່ງມານະທຸກຄົນເນາະ ແລ້ວກໍມັດ. ນີ້ ອັນນີ້ເປັນກ້າທີ່ເຮົາມາສັກມື້ນັ້ນທຸກຄົນ. ສາລີຢູ່ໃສ? ອັນນີ້ຫວາ? ອີແມ່ປຸງສາລີຢູ່ໃສ? ບໍ່ຮູ້. ເອົາ ອັນນີ້ມັນຜັກນີ້ ຫຍ້າທີ່ອັນນີ້. ໂອ້ ສາລີແມ່ປູກ ເຂົາປູກສາລີນຳ. ຫອມເນາະ ຫອມເຂົ້າເນາະ ຫອມອັນນີ້ເນາະ. ຫອມ ຫອມແທ້. ໂອ້ ຫາກະສັກເລີຍຈັກມື້ ທິດໜຶ່ງນີ້ ຮອດແລ້ວບໍ່ ທິດໜຶ່ງນີ້. ທາງນັ້ນຍາວກ່ອນທຸກຄົນ ເພາະວ່າທາງນັ້ນສັກກ່ອນມື້ໜຶ່ງ. ເລາະໆໄປນີ້ ແຖວນີ້ບໍ່ໄດ້ປູກບໍ່ແມ່? ນີ້ ຂຸດຂຶ້ນມາທຸກຄົນເນາະ ບາງໂຕກໍອັນ ອໍ ນີ້ທຸກຄົນເບິ່ງ ຂຸດຂຶ້ນມາແມ ນີ້ ທາງຂຶ້ນມາແບບນີ້ເລີຍ. ອ້າ ທຸກຄົນ ຮ້ອນແທ້ ຮ້ອນທຸກຄົນ. ນີ້ ໂຕນີ້ຍາວກ່ອນແລ້ວ ແລ້ວມື້ນັ້ນເຮົາສັກຮອດເຄິ່ງຫັ້ນເດ້ ເດ້ ໂຕຂຽວໆນີ້ທຸກຄົນ. ເບິ່ງ ອັນນີ້ມັນທາງຂຶ້ນມານະ ມະຫັດສະຈັນມາກ. ທາງເອົາຂີ້ດິນອອກທຸກຄົນ ທາງແບບຂີ້ດິນຂຶ້ນມາເລີຍຫັ້ນນະ. ໂອ້ ທາງນີ້ເຂົ້າເຫ່ຍຫຼາຍແທ້ ໂຕໜູກິນຕິນີ້ທຸກຄົນ. ບໍ່ກະໂຕອັນນັ້ນເນາະ ແບບວ່າໂຕເທື່ອກະເຂົ້າມັນບໍ່ອັນນັ້ນ. ງາມຂະໜາດທຸກຄົນ ທຸກຄົນເບິ່ງບັນຍາກາດ. ປ້າ ມາແຖວຄົນເຮັດວຽກແລ້ວແດດທຸກຄົນ ແຕ່ວ່າແຖວເທິງພຸ້ນບໍ່ມີຄົນຢູ່ລະບົດ. ນີ້ເບິ່ງນີ້ນະ ນີ້ນະຄັກນະທຸກຄົນ ນີ້ທີ່ມັນຜຸດຂຶ້ນມານີ້ນະ. ໂອ້ ນີ້ ອ້າວ ຄືໄປແລ້ວ ເອົານີ້ ທຸກຄົນເບິ່ງ ນີ້ ບຸຂຶ້ນມາຈັ່ງຊີ້ເລີຍ. ເຖິງວ່າບໍ່ເປັນຫຍັງບໍ່ ນີ້ ປະມານເດືອນທຸກຄົນເນາະ ເດືອນໜຶ່ງບໍ່ກະ 20 ປາຍມື້ ເກືອບໆເດືອນທຸກຄົນເນາະ. ຄັນຖ້າວ່າມີນ້ຳແບບໄດ້ໄຖນາໄດ້ຫຍັງກະ ໄດ້ໄຖນາໄດ້ຫຍັງກະໜ້າຈະອັນນັ້ນເລີຍທຸກຄົນ ໜ້າຈະໄດ້ດຳໄວທຸກຄົນເນາະ. ນີ້ທຸກຄົນ ໂຕນີ້ແຫຼະທີ່ລ້ອມສັກວ່າມັນກວ້າງອອກ ເພາະວ່າເຂົາເຈົ້າດູດຂີ້ດິນເດ້ທຸກຄົນ ແບບມັນຫຍັບອອກຫັ້ນນະ ເຮັດຄັນນາໃໝ່ເລີຍ ລ້ອມສັກວ່າ ກໍເລີຍຊິໄດ້ສັກກ້າໃໝ່ເນາະ ຮ້ອນເນາະ ກໍເລີຍຊິໄດ້ສັກກ້າຢ່າງນີ້ທຸກຄົນ ແທ້ແຫຼະ ສັກໃສ່ແທ່ງນີ້ ໃສ່ຕຳຂຽມນີ້ແຫຼະ ຈັກ 4-5 ໂລແມ່ຄູນວ່າ ສັກບໍ່ຫຼາຍ ວ່າດຽວສັກຫຼາຍໆ ດຽວຊິເຫຼືອທຸກຄົນເນາະ. ປີກາຍນີ້ກະເຫຼືອຫຼາຍໆທຸກຄົນ. ເອົາເພິ່ນຖືອັນນັ້ນອີ່ແມ່ໄດ້ຫັ້ນ. ຫຼານເອີຍ ເບິ່ງໝາກສາລີ ເບິ່ງອັນໝາກຖົ່ວແມ່ແຫຼະ ອັນນັ້ນນະ. ຄັນນາຫັ້ນນະ. ໂອ້ ຂຶ້ນມາງາມ ຂຶ້ນມາເລີຍ. ປີກາຍໃຫ້ແມ່ນອັນໝາກແຕງທຸກຄົນເນາະ ປູກແລ້ວວ່າບໍ່ຂຶ້ນພຸ້ນເນາະ. ອ້າ ເບິດລະ ກະລະປູກໝາກແຕງບໍ່ຂຶ້ນ ລະວ່າຂຶ້ນທຳອິດງາມໆ ລະວ່າໂຕນັ້ນກິນຕາຍໝົດເລີຍທຸກຄົນ. ກໍເບິ່ງຫຍ້າອັນນັ້ນນະ ຫຍ້າຄານະ ຫາກັນມາຕັດນີ້ກໍເນາະ ຕັດຕອນນ້ອງຕຸກມາສຸດອັນນັ້ນເລີຍ. ມັນເລາະທຸກຄົນເນາະ ມັນເລາະມາ. ອູ້ ເຢັນລະ ເລີ່ມເຢັນລະ. ເອົາ ເພິ່ນຕອກໃສ່ອັນແບບນີ້ເລີຍ ນີ້ນະ ຕອກໃສ່ອັນໃຫຍ່ໆໃສ່ເລີຍ. ນີ້ທຸກຄົນເນາະ ຍາມໄຮ່ຍາມນາທຸກຄົນ. ດຽວຮອດແບບຍາມດຳນາມານີ້ແຮງວຸ່ນທຸກຄົນເນາະ ແບບເຮັດຢູ່ເຮັດກິນ ແລ້ວກໍແບບຈ້າງຄົນມາຮັບເໝົາ. ແຕ່ຄັນຖ້າສົມມຸດແບບວ່າເຮົາຈ້າງຄົນມາຮັບເໝົາ ມັນກະຊິບໍ່ວຸ່ນປານໃດທຸກຄົນເນາະ. ແຕ່ວ່າຖ້າວ່າເຮົາດຳເອງນີ້ວຸ່ນແຮງ. ຈ້າງຄົນມາຮັບເໝົາກໍຕ້ອງແບບໄດ້ໃຊ້ມັນນີ້ນະຄະທຸກຄົນ. ດຽວອອກໄປຫາກ່ອນທຸກຄົນ ດຽວຊິມາກຽມເຮັດຢູ່ເຮັດກິນທຸກຄົນເນາະ. ກໍຄື ໂອ້ ນີ້ເດ້ສະລິງທຸກຄົນເນາະ ຄົນປູກສະລິງເອົາໄວ້. ດຽວທາງຖ້າເບິ່ງທຸກຄົນວ່າເຮົາຊິເຮັດໝູກະທະກິນເນາະ ຊ່ວຍເຮັດກິນຢູ່ນາເດ້ທຸກຄົນ. ຈັກໜ້ອຍແຫຼະ ດຽວຈະຂຶ້ນໄປເຮັດ. ຟ້າບົດລະເຢັນທຸກຄົນ ແຕ່ວ່າພໍຟ້າແດດລະຮ້ອນໆ. ໂອ້ ບັນຍາກາດດີແທ້ ຟ້າບົດນະເນາະ. ໂຕນີ້ເປັນສວນພໍ່ລຸງຈອຍທຸກຄົນ ສວນຂອງແມ່ຈັນເນາະ ສວນຂອງພໍ່ຈອຍ. ຫາໄດ້ໄມ້ສັກເຮັດເຮືອນຄັກຄັນສຸດເນາະ. ງາມເນາະ ງາມ ໄດ້ຫຼາຍງາມ. ແມ່ນ ປ້າ ມາຫູກາບໜ້ອຍພຸ້ນລະທຸກຄົນ. ກ້ວຍຫຼາຍລະ ເຫັນທຸກຄົນ ບັກຫຼາຍເຄືອກ້ວຍນະ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແບບເກີດແບບທຸກຕົ້ນເລີຍ ທຸກຕົ້ນທົ່ວນັ້ນເລີຍ. ອັນນີ້ກ້ວຍນີ້ເອົາໄປເຮັດອັນທອດກິນ ທອດໃສ່ອັນນັ້ນບໍ່? ກິນທອດກ້ວຍ ທອດໃສ່ແປ້ງຫວາ? ທອດໃສ່ແປ້ງ ຫຼືທອດແບບອັນນັ້ນກໍໄດ້ ທອດ ຊອຍທອດລາໆຫວາ? ຄັນວ່າຊອຍທອດລາໆ ມັກກິນແບບກ້ວຍແບບບໍ່ຢາກສຸກປານໃດຫັ້ນນະ ເອົາໄປຊອຍທອດ ພໍດີແຊບ ແບບມັນ ໆ. ແມ່ນ ຄັນກ້ວຍສຸກແລ້ວມັນອັນນັ້ນໂພດ ເລະໆ ໜຽວໆ ບໍ່ຄ່ອຍແຊບ. ເບິ່ງຫຍ້ຳຈົນປວດກະແຕຄາງ. ຄັນວ່າໝາກກ້ວຍເອົາສຸກໆ ອັນໜຶ່ງແລ້ວເອົາໄປຈຸບແປ້ງທອດ ເນາະ. ແຕ່ຄັນໝາກກ້ວຍແບບເຫີມໆ ແບບສຸກແດ່ບໍ່ສຸກແດ່ ແລ້ວກໍເອົາໄປ ເນາະ ຊອຍປ່ຽນ ຊອຍທອດ ຖ້າໃຫ້ມັນສຸກເນາະ. ອີພໍ່ມາເຮືອນຢູ່ເດ້ ແຕ່ວ່າຊອຍທອດມັນໄດ້ໃສ່ນ້ຳມັນຫຼາຍເດ້ ອີບົງນະ ທອດນະ. ອີບົງເຕັມໂຄດຕຸ້ຍເລີຍ ນີ້ເຮົາທຸກຄົນ ປ້າ ເສຍດາຍບັກມ່ວງຂະໜາດເນາະ. ບັກມ່ວງໜ່ວຍໃຫຍ່ ແມ່ນ ໜ່ວຍບັກໃຫຍ່ ແຕ່ວ່າມັນອັນນັ້ນທຸກຄົນ ໜ່ວຍບັກໃຫຍ່ລະອັນ ໂຕແມງເຈາະບໍ່ເນາະ ເພາະວ່າເຮົາປະໄວ້ຕົ້ນ ຂະໜາດໃສ່ຖົງຢາງຫຸ້ມມັດໄວ້ເນາະ ມັນກັດໄດ້ຈັ່ງໃດວະ? ມັນເກີດມາຈາກອີ່ຫຍັງວະ? ທັງໆທີ່ເຮົາຫຸ້ມຖົງຢາງໄວ້ທຸກຄົນ ແຕ່ວ່າແມງມັນຄືເຈາະໄດ້ ຖົງຢາງກໍບໍ່ໄດ້ຂາດເນາະ. ເວົ້າຄືວ່າມັນຊິເຂົ້າບໍ່ໄດ້ ເພາະຖົງຢາງຫັ້ນມິດຊິດແທ່ງນີ້ ໜ້າຈະບໍ່ ຖົງຢາງບໍ່ໄດ້ມິດ ຄືແບບວ່າມັນແປງຮ່າງ ແບບມັນແປງຮ່າງມາຈາກແບບອັນ ແບບຢູ່ນອກ ແລ້ວແບບມັນແປງຮ່າງຢູ່ໃນອັນໝາກມ່ວງຫັ້ນນະ. ສັງເກດເບິ່ງຕົ້ນຢາງມັນຄືກຳລັງເຕັ້ນຢູ່ຕະຫຼອດນີ້ແຫຼະ. ບໍ່ແມ່ນ ແຕ່ເຮົາຮ້ອນ. ຮະ? ເຮົາຮ້ອນແລ້ວຕາເຮົາມັນອັນນັ້ນ. ບໍ່ແມ່ນ ໃສ່ໝວກເດ້ ໃສ່ກະໂປງຢູ່ ກຳລັງ ເຕັ້ນບັນເລ່ຫວາ? ເອີ ຄືວ່າເຕັ້ນບັນເລ່ ເຕັ້ນລຳຕະຫຼອດອີກ. ຄົນຈະມາເບິ່ງຊ້າງນີ້ກ່ອນເດີ ຊ້າງແຫ້ງໆເດ້ ແຫ້ງແທ້ແຫ້ງວ່າເນີນ້ຳຊ້າງນີ້ນະ ພີ່ນ້ອງເອີຍ. ເອົ້າ ມີແລ້ວ ປ້າ ນ້ຳບັກໃສໆທຸກຄົນ ເບິ່ງເດີ ພຸ້ນນະ ເນາະ ນ້ຳໃສຈົນຂຽວເລີຍເນາະ ຄືເອົາອັນນັ້ນແກງນີ້ແຫຼະ. ໂອ້ ທຸກຄົນ ຝົນກຳລັງຊິຕົກ ຟ້າຮ້ອງ ຝົນກຳລັງຊິຕົກ. ດຽວຊິຂຶ້ນມາກຽມເຮັດແນວກິນທຸກຄົນເນາະ ກິນເຂົ້າກິນນ້ຳແລ້ວກໍດຽວຊິອອກໄປ ອອກພຸ້ນໄປເຮັດວຽກໃຜວຽກລາວທຸກຄົນເນາະ. ເອົາແລ້ວເດີ ດຽວຄລິບນີ້ຊິຂໍຕົວລາໄປກ່ອນທຸກຄົນ ດຽວໄປຕິດຕາມ EP ຕໍ່ໄປ ເຮົາຊິໄປເຮັດໝູກະທະນະຄະ. ຄືແບບຄືຊິມີຄົນຫຼາຍຢູ່ເດີທຸກຄົນ ເດັກນ້ອຍທາງບ້ານແລ້ວກໍເບີດີ້ມາເນາະ. ດຽວຄລິບນີ້ຂໍຕົວລາໄປກ່ອນ ຝາກທຸກຄົນກົດໄລ ກົດແຊ ກົດຕິດຕາມ ເປັນກຳລັງໃຈໃນການເຮັດຄລິບຕໍ່ໄປເດີ. ດຽວຂໍຕົວລາໄປກ່ອນ ໄວ້ເຈີກັນຄລິບໜ້າ ສະບາຍດີ ບາຍບາຍ.